हरे कृष्ण। जय श्री गुरुदेव की जय। आज आम श्री गौरकिशोर दास बाबाजी महाराज महत बाणी उपरे किसी आलोचना करवा। समस्त को अनुरोध जो मैंने आम चैनल को देखुंट से माने समस्ते सब्सक्राइब करंतु एवं भक्ति भक्त भगवान को जानतु, भक्तिर स्वरूप को जानतु, भक्तर स्वरूप को जानतु एवं भगवान को स्वरूप को जानतु। जड़े जानिले सेवा करि परिबो, न जानिले जड़े सेवा करि परिबोनी। तो आम देखिबा गौरकिशोर दास बाबाजी महाराज से प्रथम उपदेश दौचंती जे कपटी संगरे रहिले भजन व्याघात हब। कपटीर संग करने पे मना करिसेंती। तेणु कहीं मना कर कपटी संगरे रहिले कौन हब ना, कपटी संगरे रहिले सेटा अनुकरण हो, अनुसरण हो पारिबनी। अनुसरण एवं अनुकरण भितर तफात अच्छी। अनुकरण कहले कृष्ण जहाँ करुँच मु ता करी, साधु जहाँ करुँच मु ता करी। तो कृष्ण 16,108 राणी रखिंट, अर्बुद अर्बुद गोपी मान सहित से लीला करुँच। तो मु जदि 2-4 स्त्री रखिले असुविधा कौन है? यहाँ अनुकरण हो, अनुसरण नुहे। तो ये कहूँ साधु संगर अभिनय साधु संग नुहे। आम साधु संगे रहिबा एवं अभिनय करवा। साधु जमती चलुँच आम सेम चलवा, साधु जमती कथा कहते जो स्टाइल रे आम सेमती कथा कहवा। अनुकरण अनुसरण नुहे। अनुसरण हूँ साधु जहाँ आमको उपदेश दौरान से उपदेश को पालन करवा, सेटा हूँ अनुसरण। तो पुनश्च बाबाजी महाराज कहते जड़े साधु संगरे रही साधु संग फल पाइबा पूर्व जदि साधु संग त्याग करे ताहले साधु संगर जो फलटा से पाई परिबनी। साधु संगर फलटा ये धर्म अर्थ काम मुख्य नुहे। जगत रे किछि जागतिक वस्तु को प्राप्त हवा, जागतिक सुख को प्राप्त हवा, यहीटा साधु संगर फल नुहे। साधु संगर फल हूँ कृष्ण भक्ति, कृष्ण प्रेम। तेणु अधारू जड़े साधु संग त्याग कले से प्रेम भक्तिटा प्राप्त हो पारिबनी। जहाँकि मनुष्य जीवन चरम लक्ष्य हूँ कृष्ण प्रेम, सेटा से पाइबनी। स्कूल रे पाठ पढ़ुला गोटे पिला जदि से अधारू पाठ पढ़ा छाड़ी दिए ता अवस्था जहाँ ये से ठीक से हम। तेणु साधु संगे सर्वक्षण रही हरिनाम करने को हम। पुनश्च बाबाजी महाराज कहते वैराग्य आचरण करने कथा कहुई। आम जागतिक वस्तु प्रति वैराग्य आचरण करवा एवं कृष्ण प्रति आसक्त चित हवा, कृष्ण का नाम रूप गुण लीला प्रति आसक्त हवा। ये जो वैराग्य कथा कहते बाबाजी महाराज से कहते जे बानर परी वैराग्य हेले भजन चुलिकी जीव। बानर गोटे बड़ वैरागी, से सब त्याग कर तार गृह नहीं, से गछरे रोचे जंगल रोचे, तार संसार नहीं, परिवार नहीं कि रहीनी, से फलमूल खाऊँ, कौन सी मादक द्रव्य से खाऊनी, किसी मांस चिकेन मटन खाऊनी। किंतु से डर्जन डर्जन छुआ करुच्ची एवं से बानरटा छपिकी बसी सुजोग पाइले परर द्रव्य के मध्य उठाई नब। तो से बाबाजी महाराज कहते बानर परी वैराग्य हेले भजन चुलिकी जीव। महाप्रभु से उपदेश देइचंती मर्कट वैराग्य ना कर लोक देखाया, यथायोग्य विषय भुंज अनासक्त होया। मर्कट वैराग्य करने कह जाए।
ଏଠି କୁହାଯାଉଛି ଅନାସକ୍ତସ୍ୟ ବିଷୟାନ୍ ଯଥାହମ ଉପଯୁଞ୍ଜତଃ ନିର୍ବନ୍ଧ କୃଷ୍ଣ ସମ୍ବନ୍ଧେ ବୈରାଗ୍ୟଂ ଯୁକ୍ତ ବୈରାଗ୍ୟ ଉଚ୍ୟତେ। ପ୍ରାପଞ୍ଚିକତୟା ବୁଦ୍ଧ୍ୟା ହରିସମ୍ବନ୍ଧୀ ବସ୍ତୁନ ମୁମୁକ୍ଷୁ ବିପରିତ୍ୟାଗ ବୈରାଗ୍ୟଂ ଫଲ୍ଗୁ କଥ୍ୟତେ। ଅନାସକ୍ତସ୍ୟ ବିଷୟାନ୍ ଯଥାହମ ଉପଯୁଞ୍ଜତ ନିର୍ବନ୍ଧ କୃଷ୍ଣ ସମ୍ବନ୍ଧେ ଯୁକ୍ତ ବୈରାଗ୍ୟ ଉଚ୍ୟତେ। ଏଠି କ'ଣ କୁହାଯାଉଛି? ଯେ ଏଠି କୁହାଯାଉଛି ଅନାସକ୍ତ ଭାବେ ଆମର ଯାହା ଆବଶ୍ୟକ ଆମେ ତାହା ଗ୍ରହଣ କରିବା। ଯେତିକି ଆମର ଆବଶ୍ୟକ ଠାରୁ ଅଧିକା ଆମେ ଗ୍ରହଣ କରିପାରିବା ନାହିଁ। ତେଣୁ ଏଠି କୁହାଯାଉଛି ନିର୍ବନ୍ଧ କୃଷ୍ଣ ସମ୍ବନ୍ଧେ ଯୁକ୍ତ ବୈରାଗ୍ୟ ଉଚ୍ୟତେ। ନିର୍ବନ୍ଧ କୃଷ୍ଣ ସମ୍ବନ୍ଧେ ଯାହା କୃଷ୍ଣଙ୍କ ସମ୍ବନ୍ଧିତ ବସ୍ତୁ ଆମେ କୃଷ୍ଣଙ୍କ ଭୋଗରେ ତାହା ଲଗାଇବା, ନିଜ ଭୋଗରେ ଲଗାଇବାନି। ଏବଂ ଯେତିକି ଆମର ଆବଶ୍ୟକ ଆମେ ସେତିକି ଗ୍ରହଣ କରିବା। ଶରୀର ରକ୍ଷା ପାଇଁକି ଆମକୁ କିଛି ବସ୍ତୁର ଆବଶ୍ୟକ ଅଛି, କିନ୍ତୁ ଯେତିକି ଆମର ଆବଶ୍ୟକ ସେତିକି ଗ୍ରହଣ କରିବା। ପ୍ରାପଞ୍ଚିକତୟା ବୁଦ୍ଧି ହରି ସମ୍ବନ୍ଧୀ ବସ୍ତୁନ ମୁମୁକ୍ଷୁ ବିପରିତ୍ୟାଗ ବୈରାଗ୍ୟ ଫଲ୍ଗୁ କଥ୍ୟତେ। ଏ ପ୍ରାପଞ୍ଚିକ ଦୃଷ୍ଟିରେ, ପ୍ରାକୃତ ଦୃଷ୍ଟିରେ ଏଇ ସ୍ତ୍ରୀ ପୁତ୍ର ଗୃହ ଏଇ ଜଗତର ବସ୍ତୁ ମାୟା କହିକି ତ୍ୟାଗ କରିବା ପାଇଁକି କୁହାଯାଇନି। କି ଯେଉଁ ବସ୍ତୁର ସୃଷ୍ଟିକର୍ତ୍ତା ମୁଁ ନୁହେଁ, ମୁଁ ତାକୁ ତ୍ୟାଗ କରିବାକୁ କିଏ, ଭୋଗ କରିବାକୁ କିଏ? ଏ ସ୍ତ୍ରୀଟା ହଉ, ପୁତ୍ରଟା ହଉ, ଗୃହଟା ହଉ, ତାର କ'ଣ ସୃଷ୍ଟିକର୍ତ୍ତା ମୁଁ? ସୃଷ୍ଟିକର୍ତ୍ତା ହେଉଛନ୍ତି ଭଗବାନ କୃଷ୍ଣ। ତେଣୁ ଯେଉଁ ବସ୍ତୁକୁ ମୁଁ ସୃଷ୍ଟି କରିନି ସେ ବସ୍ତୁକୁ ମୋର ବୋଲି କହିବା ହେଉଛି ଅଜ୍ଞାନତାର ପରିଚୟ। ତେଣୁ ଭଗବାନଙ୍କ ସୃଷ୍ଟ ବସ୍ତୁକୁ ଭଗବାନଙ୍କର ଭୋଗରେ ଲଗାଇ ପ୍ରସାଦ ଗ୍ରହଣ କରିବା ହେଉଛି ଜୀବର କର୍ତ୍ତବ୍ୟ, ମନୁଷ୍ୟର କର୍ତ୍ତବ୍ୟ। ତେଣୁ ୟାକୁ କୁହାଯାଉଛି ଯୁକ୍ତ ବୈରାଗ୍ୟ। ତେଣୁ ଆମେ ଯୁକ୍ତ ବୈରାଗ୍ୟ ଆଚରଣ କରିବା, ମର୍କଟ ବୈରାଗ୍ୟ ଆଚରଣ କରିବା, ଫଲ୍ଗୁ ବୈରାଗ୍ୟ ଆଚରଣ କରିବାନି। ଫଲ୍ଗୁ ବୈରାଗ୍ୟ, ଫଲ୍ଗୁ ନଦୀ ଦେଖିବ ଜମା ପାଣି ନାହିଁ, ସୁଦୁ ଶୁଖିଲା, କିନ୍ତୁ ଟିକେ ଆଡ଼େଇ ଦେଲେ ପାଣି ଅଛି, ପାଣି ବାହାରିବ। ତେଣୁ ଫଲ୍ଗୁ ବୈରାଗ୍ୟ ଅର୍ଥ ମୁଁ ସବୁକିଛି ତ୍ୟାଗ କରିଦେଇଛି, ସ୍ତ୍ରୀ ତ୍ୟାଗ କରିଦେଇଛି, ପୁତ୍ର ତ୍ୟାଗ କରିଦେଇଛି, ଗୃହ ତ୍ୟାଗ କରିଦେଇଛି, ଜାଗତିକ ବସ୍ତୁକୁ ତ୍ୟାଗ କରିଦେଇଛି, କିନ୍ତୁ ସ୍ଥୂଳ ଶରୀର ତ୍ୟାଗ କରିଛି, ସୂକ୍ଷ୍ମ ଶରୀର ତ୍ୟାଗ କରିନି, ମନ ଭିତରେ ସବୁଯାକ ବାନ୍ଧିକି ରଖିଛି। ତେଣୁ ଏଇ ଯେଉଁ ବୈରାଗ୍ୟ ଆଚରଣ କରିବା ପାଇଁକି ମନା କରାଯାଇଛି। ତେଣୁ ଆମେ ଯୁକ୍ତ ବୈରାଗ୍ୟ ଆଚରଣ କରିବା, ଆନନ୍ଦରେ ରହିବା। ମହାପ୍ରଭୁ ଏ ଉପଦେଶ ଆମକୁ ଦେଇଛନ୍ତି। ତେଣୁ ଏଠି କୁହାଯାଉଛି ଜୀବ ନିତ୍ୟ କୃଷ୍ଣ ଦାସ, କିନ୍ତୁ ଗୋଟେ ବଦ୍ଧ ଜୀବ ସିଏ ତା ସ୍ତ୍ରୀକି ଦେଖୁଛି, ପୁତ୍ରକୁ ଦେଖୁଛି, ଗୃହକୁ ଦେଖୁଛି, ତାର ଯେଉଁ ଦର୍ଶନ ହେଉଛି ପ୍ରକୃତ ପକ୍ଷେ ତାର ମାୟାର ଦର୍ଶନ ହେଉଛି, ମାୟା ଦର୍ଶନ ହେଉଛି। ତେଣୁ ଭକ୍ତି ଚକ୍ଷୁ ଯେ ପର୍ଯ୍ୟନ୍ତ ନ ହେଇଛି, ଭକ୍ତି ଚକ୍ଷୁ ଯେ ପର୍ଯ୍ୟନ୍ତ ନ ହେଇଛି ସେ ପର୍ଯ୍ୟନ୍ତ ତାର ମାୟାର ଦର୍ଶନ ବନ୍ଦ ହେବନି, ସେ ସବୁଠାରେ ମାୟାକୁ ଦେଖିବ। ଭକ୍ତି ଚକ୍ଷୁ ହେଲେ ସେ ଭକ୍ତ ଭିତରେ ଭକ୍ତର ସ୍ୱରୂପକୁ ଦେଖିବ, ଭଗବତ ସ୍ୱରୂପକୁ ଦେଖିବ, ପ୍ରତ୍ୟେକ ବସ୍ତୁ ଭିତରେ ସେ ଭଗବାନଙ୍କୁ ଦେଖିବ, ଯଦି ଭକ୍ତି ଚକ୍ଷୁ ହେବ। ଆଉ ଭକ୍ତି ଚକ୍ଷୁ ନହେଲେ ଭୋଗ ଦୃଷ୍ଟି ହେବ, ସ୍ତ୍ରୀ ଠାରେ ଭୋଗ ଦୃଷ୍ଟି ହେବ, ପୁତ୍ର ଠାରେ ଭୋଗ ଦୃଷ୍ଟି ହେବ, ଗୃହ ଏ ସାରା ସଂସାରରେ ଭୋଗ ଦୃଷ୍ଟି ହେବ। ଏମିତିକି ଭଗବାନଙ୍କ ଠାରେ ମଧ୍ୟ ଭୋଗ ଦୃଷ୍ଟି ହେବ, ଗୁରୁଙ୍କ ଠାରେ ମଧ୍ୟ ଭୋଗ ଦୃଷ୍ଟି ହେବ। ମୁଁ କିଛି ପାଇବି ନା, ଆଉ ମୁଁ ସେବା କରୁଛି କିଛି ପାଇବି, ହେ ଭଗବାନ ମୋତେ କୃପା କରନ୍ତୁ, ମୋ ସଂସାର କେମିତି ଭଲ ରହୁ, ସ୍ତ୍ରୀ ପିଲା କେମିତି ଭଲରେ ରୁହନ୍ତୁ, ମୋ ଶରୀର କେମିତି ଭଲରେ ରୁହ, ଏ ଭୋଗ ଦୃଷ୍ଟି ହେବ, ସେବା ଦୃଷ୍ଟି ହେବନି। ତେଣୁ ଭକ୍ତି ଚକ୍ଷୁ ହେଲେ ଜଣେ ଭକ୍ତିକୁ ଜାଣିବ, ଭଗବାନକୁ ଜାଣିବ, ଭକ୍ତକୁ ଜାଣିବ, ତାହେଲେ ସେ ସେବା ଦେଇପାରିବ। ତ ଏଠି କୁହାଯାଉଛି ଯେ ଗୌରକିଶୋର ଦାସ ବାବାଜୀ ମହାରାଜ ଏଠି କହୁଛନ୍ତି ଗୁରୁ ବୈଷ୍ଣବଙ୍କର ଆଜ୍ଞା ପାଳନ କଲେ
जीवर परम मंगल साधित हुए। आज्ञा पालन, गुरुंकर आज्ञा पालन। आउ से आज्ञा पालन, से आज्ञा पालन प्रति जदि आमर श्रद्धा हुए, गुरु जो आज्ञा देले से आज्ञा प्रति जदि आमर श्रद्धा हुए, ताहले आमे जो पालन करिबा से पालन करिया पई प्रचुर शक्ति आम ठारे आसी पहुँची जीव। तांको आज्ञा प्रति जदि श्रद्धा हुए, असंभव प्रकार शक्ति आम पाखे पहुँचब, आमे सेवा करि परिबा। किंतु जदि तांकर आज्ञा प्रति आमर श्रद्धा होउनी एवं तांको आमे अनुकरण करिया पई चाहुचे, साधु जहाँ करछन्ती, गुरु जहाँ करछन्ती मु सेया करिबी, ताहले पतन अवसंभावी, पतन निश्चित, एथुर केही रक्षा करि परिबेनी। एठी गोरकिशोर दास बाबाजी महाराज को किछि आसीचंती व्यक्ति से विषय में पाठ करिबा। कपट आचरण कर, कपट नहीं आसीचंती से विषय में एठी कहिबा जे जने डाक्टर आसीथिले गोरकिशोर बाबाजी महाराज पाखକୁ एवं से प्रणाम करी महाराज को कहले, हे महाराज मते कृपा करंतु, मु जने डाक्टर एवं मु ए धाम रे रही धाम सेवा करिया पई चाहूँ, धाम रे रही सेवा करिया पई चाहूँ, अर्थात बिना मूल्य रे मु भक्त मान को सेवा देवी, रोगी सेवा करी बिना मूल्य रे। तो गोरकिशोर दास बाबाजी महाराज तांको जानी पारचंती, तांकर भाव को जानी पारचंती एवं तांको कहउचंती जे तुमे जने भव रोगी, तुमे भव रोगरु केमिति मुक्त हबा सेति पाई कि चेष्टा कर, मुरारी गुप्त हवा पाई कि चेष्टा करना, मुरारी गुप्त को अनुकरण करिया पाई चेष्टा करना। जड़ प्रतिष्ठा धाम वास ये दुईटा जाक एका साथी रे हबनी। तार तात्पर्य होची मुरारी गुप्त जे कि चैतन्य महाप्रभुंकर पार्षद थिले, से वैद्य थिले। तो चैतन्य महाप्रभु को निर्देश रे से मुरारी गुप्त भक्त मानकर सेवा करथिले, वैद्य से थिले। तेणु एठी गौरकिशोर दास बाबाजी महाराज कहते तुम्हें मुरारी गुप्त हवा पे चेष्टा करना, अर्थात मुरारी गुप्त भितर जड़ प्रतिष्ठार लोभ नथिला, से महाप्रभुकर पार्षद प्रिय भक्त। तेणु ये जो लोकटा आसी या भितर लाभ पूजा प्रतिष्ठा पाइबार इच्छा अच्छी, प्रचुर अच्छी। तेणु गौरकिशोर दास बाबाजी महाराज कहले जड़ प्रतिष्ठा धाम वास दीटा जाक एका साथी हबनी। तुम्हें भव रोगी रोगर मुक्त होगा कि भजन कर, मुरारी गुप्त चेष्टा करना। जड़े कृत्रिम ढंगी आसिले एवं भाव देखले, गौरकिशोर दास बाबाजी महाराज पाखे भाव देखले। गौरकिशोर दास बाबाजी महाराज कहले सती स्त्रीटा तार अंग को क्या देखेना से घोड़े की रखे, गोटे बेश्याटा से अंग को देखाए अन्य को आकर्षित करने। सती स्त्रीटा क्या आकर्षित करने अंग देखाए ना, से घोड़े की रखे। तो प्रकृति जे भावुक से ता भाव को लुचाई रख से प्रकाश करनी, जे ढंगी से ता भाव को देखब अन्य माने केमती मो प्रति आकर्षित हेबे, गोटे भावुक भक्त बोली मोर प्रचार हम। दुई जन दंपति स्वामी स्त्री आसिले गौरकिशोर दास बाबाजी महाराज पाखक। तो से स्वामी स्त्री प्रणाम है कहले, हे महाराज आमको किछि दर्शन दिंतु, उपदेश प्रदान करतु, द्वारा आमर भक्ति हम। तो गौरकिशोर दास बाबाजी महाराज तांको उपदेश देले जे तुम्हें जाओ अलगा रही भजन कर, एकाठी रुह ना, अलगा रही भजन कर। तो से प्रणाम है चली गले
ଏବଂ ସେ ଅଲଗା ରହିବା ପାଇଁ ଚେଷ୍ଟା କଲେ, ଅଲଗା ରହିଲେ। କିଛି ଦିନ ପରେ ପୁନର୍ବାର ସେ ଆସିଲେ, ପ୍ରଣାମ ହେଲେ, ମହାରାଜ କିଛି ଉପଦେଶ ଦିଅନ୍ତୁ। ତ ମହାରାଜ ତାଙ୍କୁ କହୁଛନ୍ତି ଯେ ତୁମେ ଦୁହେଁ ଏକାଠି ଖାଅ ନା, ଅଲଗା ଅଲଗା ପ୍ରସାଦ ସେବନ କର। ଏକାଠି ଖାଅ ନା, ଅଲଗା ଅଲଗା ପ୍ରସାଦ ପାଅ। ତ ସେମାନେ କହିଲେ ହଁ ଆଜ୍ଞା, ଆପଣ କଥା ଆମେ ମାନିଛୁ, ଆମେ ଏକତ୍ର ବାସ ଆଉ କରୁନା, ଗୋଟେ ରୁମ୍ରେ ଆଉ ବାସ କରୁନୁ, ଅଲଗା ଦୁଇ ଜଣ ଯାକ ଅଲଗା ଅଲଗା ରହୁଛୁ, କଥା ମାନିଛୁ। ତ ଗୌରକିଶୋର ଦାସ ବାବାଜୀ ମହାରାଜ କହୁଛନ୍ତି ଆଜି କ'ଣ ରୋଷେଇ ହେଇଥିଲା? ତ ତତ୍କ୍ଷଣାତ୍ ତାର ସେ ସ୍ୱାମୀଟି ଯେ ସେ କହୁଛନ୍ତି ମହାରାଜ ଆଜି ସଜନା ଛୁଇଁ ତରକାରୀ ହେଇଥିଲା, ବହୁତ ସୁନ୍ଦର ହେଇଥିଲା, ମୁଗ ଡାଲି ହେଇଥିଲା, ବହୁତ ସୁନ୍ଦର ହେଇଥିଲା। ମହାରାଜ କହିଲେ ଆଚ୍ଛା, ସଜନା ଛୁଇଁ ତରକାରୀ, ମୁଗ ଡାଲି, ତୁମେ ସେଇ ତରକାରୀ ଭିତରେ ସେଇ ସ୍ତ୍ରୀ କି ଦେଖୁଛ, ସେଇ ସଜନା ଛୁଇଁ ଭିତରେ ସେଇ ସ୍ତ୍ରୀ କି ଦେଖୁଛ, ତୁମେ ପ୍ରସାଦ ପାଉନା। ତା ଅର୍ଥ କ'ଣ? ତା ଅର୍ଥ ତା ସ୍ତ୍ରୀ ରାନ୍ଧିଛି, ତାର ହାତ ପରସା ଯେଉଁ ରନ୍ଧଣା ଅତ୍ୟନ୍ତ ସ୍ୱାଦଯୁକ୍ତ, ସେଇ କଥା ସେ କହୁଛି। ତେଣୁ ତାତ୍ପର୍ଯ୍ୟ ହେଉଛି ସେ ସ୍ତ୍ରୀଟାକୁ ଯଦିଓ ସ୍ତ୍ରୀ ଠାରୁ ଅଲଗା ରହିଛି ସ୍ଥୂଳ ଶରୀରରୁ, କିନ୍ତୁ ମନରୁ ତାକୁ ଦୂରେଇ ଦେଇ ପାରିନି। ତାର ରନ୍ଧା ଖାଦ୍ୟ ତାକୁ ଆକର୍ଷଣ କରୁଛି। ସେଥିପାଇଁ କି ଗୌରକିଶୋର ଦାସ ବାବାଜୀ ମହାରାଜ କହୁଛନ୍ତି ତୁମେ ଏକାଠି ଖାଅ ନା, ଅଲଗା ଅଲଗା ପ୍ରସାଦ ସେବନ କର। ଖାଇବା ଆଉ ପ୍ରସାଦ ସେବନ କରିବା ଭିତରେ ଏହା ହେଉଛି ପାର୍ଥକ୍ୟ। ଆମେ ଯେତେବେଳେ ଖାଇବା ସେତେବେଳେ ଭୋଗ ଦୃଷ୍ଟି, ଭୋଗ ସେଟା ଭୋଗ କରୁଛେ, ଭଲ ହେଇଛି ମନ୍ଦ ହେଇଛି ମୁଁ ଦେଖିବି, ଏଇଟା ଭଲ ରାନ୍ଧିଛି କି ଖରାପ ରାନ୍ଧିଛି, କିନ୍ତୁ ପ୍ରସାଦ ସେବନ କରୁଛି ସେଥିରେ ଭଲ ମନ୍ଦର ପ୍ରଶ୍ନ ନାହିଁ, ଏଇଟା ଭଗବାନ ପାଇଛନ୍ତି। କିନ୍ତୁ ଏଠି ଆଉ ତା ସ୍ତ୍ରୀ ରାନ୍ଧିଛି, ସୁନ୍ଦର ରାନ୍ଧିଛି। ଜଣେ ଓକିଲ ଆସିଲେ ଗୌରକିଶୋର ଦାସ ବାବାଜୀ ମହାରାଜ ପାଖକୁ। ତ ସେ ପ୍ରଣାମ ହେଲେ, ହେ ମହାରାଜ, ଆପଣ ହେଉଛନ୍ତି ମୋ ଗୁରୁଦେବ, ମୁଁ ଆପଣଙ୍କର ଶିଷ୍ୟ, ଆପଣ ମୋତେ କୃପା କରନ୍ତୁ, ମୁଁ ଆପଣଙ୍କର ଶିଷ୍ୟ। ତ ଗୌରକିଶୋର ଦାସ ବାବାଜୀ ମହାରାଜ କହୁଛନ୍ତି ମୋ ପାଖରେ କ'ଣ ଅଛି ମୁଁ ତୁମକୁ ସନ୍ତୁଷ୍ଟ କରିବି? ସେ କହୁଛନ୍ତି ଯେ ମୋ ପାଖରେ ଟଙ୍କା ପଇସା ନାହିଁ, ମୋ ପାଖରେ ସନ୍ଦେଶ ନାହିଁ, ମୋ ପାଖରେ ସୁନ୍ଦରୀ ସ୍ତ୍ରୀ ନାହିଁ, ଆଉ ମୋ ପାଖରେ ମିଠା କଥା ମଧ୍ୟ ନାହିଁ। ମୁଁ କେଉଁଟା ଦେଇକି ତୁମକୁ ସନ୍ତୁଷ୍ଟ କରିବି? ଆଜିର ଯୁଗରେ ପଣ୍ଡିତମାନେ କୁହନ୍ତି ଯାହା ପାଖରେ ଟଙ୍କା ଅଛି, ଯାହା ପାଖରେ ସୁନ୍ଦର ସ୍ତ୍ରୀ ଅଛି, ଯାହା ପାଖରେ ମିଠା ଅଛି, ମିଠା କଥା ଅଛି, ଯିଏ ଶିଷ୍ୟର ପ୍ରଶଂସା କରିପାରୁଥିବ, ଏସବୁ ଦେଇପାରୁଥିବ, ସିଏ ହିଁ ଗୁରୁ, ନହେଲେ ଗୁରୁ ହେଇପାରିବନି। ତ ମୋ ପାଖରେ ତ ଏଗୁଡ଼ା କିଛି ନାହିଁ, ମୁଁ କ'ଣ ଦେଇକି ତୁମକୁ ସନ୍ତୁଷ୍ଟ କରିବି? ତେଣୁ ଆନୁକୂଲ୍ୟ ଅର୍ଥ ଯାହା ପାଖରେ ଟଙ୍କା ପଇସା ଥିବ, ସୁନ୍ଦର ସ୍ତ୍ରୀ ଥିବ, ସେ ମିଠା କଥା କହିପାରୁଥିବ, ଶିଷ୍ୟର ପ୍ରଶଂସା କରିପାରୁଥିବ, ସେ ଗୁରୁ। ଆନୁକୂଲ୍ୟ ଅର୍ଥ ଏଇଆ ପଣ୍ଡିତମାନେ ଆଜିକାଲି ବୁଝିଛନ୍ତି। କିନ୍ତୁ ପ୍ରକୃତ ପକ୍ଷେ ମୁଁ ଯାହା ଆନୁକୂଲ୍ୟର ଅର୍ଥ ବୁଝିଛି, ଆନୁକୂଲ୍ୟର ଅର୍ଥ ହେଉଛି ଚାଉଳକୁ ଭିଜେଇ ଖାଇ ଚାଳି ଘରେ ବାସ କରିବା। ଯେଉଁ ଗୋସ୍ୱାମୀମାନେ ଆଗେ ଥିଲେ ସେମାନେ ସମସ୍ତେ ଚାଉଳ ଭିଜେଇକିରି ଖାଇ ଦେଉଥିଲେ, ରୋଷେଇ କରୁନଥିଲେ। ତ ସେଇ କଥା ଏଠି କହୁଛନ୍ତି ଗୌରକିଶୋର ଦାସ ବାବାଜୀ ମହାରାଜ, ଚାଉଳକୁ ଭିଜେଇ ଖାଇ ଚାଳି ଘରେ ବାସ କରିବା। ଏମିତି ଖାଇବା ଯେଉଁ ଖାଇବାକୁ କୁକୁର ମଧ୍ୟ ଖାଇବାକୁ ଇଚ୍ଛା ପ୍ରକାଶ କରିବନି।
ଏବଂ ଏମିତି ପିନ୍ଧିବା जो पिंधिबा जो वस्त्र को चोर मध्य नवापाई आग्रह प्रकाश करनी। सर्वक्षण प्रति मुहूर्त 24 घंटा साधु संगे कृष्ण नाम यही भली भाव में जीवन यापन करने कि कहुई। तो गौर किशोर दास बाबाजी महाराज से कथा से कहते अनुकूल अर्थ यही भाव में अनुकूल रही भजन कर अनुकूल संकल्प प्रतिकूल से वर्जन रक्षिष्यति विश्वास गुप्तृत्य वर्णन तथा आत्मनिक्षेप कार्पण्य षडविधा शरणागति शास्त्र कहुई। अनुकूल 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 अर्थ आम कि बुझानी अनुकूल सेवा केमती हम। तो से कथा गौर किशोर दास बाबाजी महाराज कहते सर्वक्षण साधु संगे कृष्ण नाम यही मात्र चाहे संसार जिनितार कोन वस्तु ना। आम जदि ये भवरोगर पार हाँपाई चाहूचे ये संसार उद्धार पाइबापी चाहूचे सर्वक्षण आम साधु संगरे रही से भगवान का नाम कीर्तन करने को हम। हरे कृष्णा। जय श्रील गुरुदेव की, जय श्रील प्रभुपाद की, ताई गौर प्रेमानंदे।